ဒီကိုယ်တော်၎င်း
อนาถาอาจารย์มหุปีโกตอละกองมนติสานาติติถ้วยชาตติจวนจินเหลมายาอีนาเลปัญจวิถ้วยธรรมบาลีลูลูโพสุตมังจายามาวะเนาะชะนี้อโจเตยาจองเตยาเมียกูโหนาเลปัญจวิถ้วยนี่เนาะกุตระอกุตระมนติสานาติติมะลุตอง จุดยาจองเดียมีนาเลปัญจวิเวกีเนาะพุทธบาลามีมาลุมิวมีฮอกุโตเยอโจเตยาอจองเตยาอกุโตเยอโจเตยาอจองเตยามีกูเลยนาเลปัญจวิเวกัมมาตาลีมโนตองมโนตะกูโตดิโลเอตอสุตมุจายามาบาจินอะเลมีกาลุมมามีพะยาตานานเรมาโนตัตตะบาวะทงนะวะ จงลายะหอกุโตยะจุติยาจังเตยอกุโตยะอโจเตยาอจังเตยามะกูชะนี้นาเลปัญจวิเวกัจฉิจังจนะอลุติกาอลุมะญะยะคุเกตุดานะปิณียะจิผิดบาเลจนะอลุติกาอิกาลุไกกามาจิเนียชะนี้พะยะตานนารุมาดานะปิเรยะมาผิดชะ ดาลุไรกามาดิโดซันซันเอดูจนอลุตกาลุมาเมียชะนี้ฐานะปิ่เตเมียมาฮ้อยั่วนี่เซ็นไล่บาบีเด้เค้าเมียยั่วโซดากาบุรุนันลีลิโซดากาลีบุรุอุนันลีบาบีเด้ถ้าจองไอ้นี่นักคู่ป้องไล่จนชิบบาเด้ชิบบาแม่ยั่วแลเซ็นยาดิ ตถาคตมีโพตถาคตมีมะระกามีโพระกามีมะอนาคามีโพอนาคามีมะอรหัตตโพอรหัตตมะโพเลยชิปยามะยิญั่วเลยสินี่ฉะนั้นอลุริกาลุมาญีญามีตาสุยะนี้ไนบันขยีตวาเดคามาอลุริกาลุมามีตาตะสุดิยะนี้ไนบันขยีตวาเมสิทธิ์มะกูบาบุเดขะเหมีย ထာနာကျွန်တော်အလုပ်ကလူမများရဲ့မက်လီရွက်လီကိုယနေ့လိုက်ချင်းငါချက်ပေးရမယ်လိုက်ချင်းတဲ့ပုဂ္ဂိုလ်လိုက်လို့ရပါပြီတဲ့ဒါပေမဲ့လိုက်ချင်းတဲ့ပုဂ္ဂိုလ်ငါချက်လို့ပြီးပါတဲ့တဘာဝတုံးဘာတုံလာရတော့လူကျင့်ဝတရားငါးပါးငါးပါးသီလနဲ့ပြည့်စုံမှသာလေကျွန်တော်အလုပ်ကလူမများရဲ့မက်လီရွက်လီကိုယနေ့လိုက်ရမှာဖြစ်ပါလေအပေါင်း ရောင်ရင်မှုတငယ်ချင်းမှုခေါ်ချင်းမိမယ်လို့၅ပါးသီလနဲ့မပြည့်စုံရင်လိုက်ရမယ်မထင်လိုက်ပါနဲ့တဲ့နော်ဒါကြောင့်၅ပါးသီလနဲ့ပြည့်စုံတဲ့ပုဂ္ဂိုလ်ကြီးကတော့ကျွန်တော်အလှူကလူမများရင်မက်လီရွက်လီဘုကိုလိုက်ရမှာဖြစ်ပါတယ်ဒါကြောင့်ယနေ့မက်လီရွက်လီဘုကိုလိုက်ရမယ်ပုဂ္ဂိုလ်ကြီးကတော့ ဒီလိုမေလာဝဲကြီးဟာဥပွဲအောင်မဲပါအေးပါဒီအောင်ပါဒီเนาะဒါတွေမှာမလို့တတ်တာဘာဝတုံးလို့ကကြုံလာတော့မှာကိုယ်တော်လက်မဆန့်ဆန့်တော့လက်မကွေးခင်ခန္ဓာရတာကလေးကအတုပလို့ရှင်တော်ဗုဒ္ဓကဟောကြားခဲ့တယ်ဒါကြောင့်စူးစမ်းကြတာမှာစူးစမ်းရင်ဖျားတောင်ဖြစ်သေးတာပဲနိဗ္ဗာန်ဆိုတာတဘဝတည်းနဲ့ဆူတောင်းနေစရာမလိုပါဘူးတဲ့เนาะ ငါသောပုဂ္ဂိုလ်ဘယ်တော့မှတရားမတွေ့ဘူးတဲ့နော်အိမ်မကြီးကြပါနဲ့စိတ်ပါရီလက်မကိုင်းတော့
야공양린과자리바가와이디비한다마다무더웨이사사라나다마노두그러로가위두노드로부리다다마다리따다디와마노다난보도바가와디바디세니나이구노구바리꽈미하자마리너가자저너루다이가루다이가마지냐지니로파야띠야탄가카이네알루루도파야시တရားစီတန်ခါစင်းနဲ့တွေ့ပါပြီ။ဒါကြောင့်တို့လူတွေကလူမာများဤကဲ့သို့ဒါနပြုလူတိုင်းတိကံစွန့်ကျဲသောအကျိုးအားကြောင့်ကျွန်တော်အလူတွေကလူမာများနိဗ္ဗာန်ကိုစူတောင်းထားတယ်။အလူတွေကလူမာများတိလာကိုကျင့်သမารိနေတော့တိပညာပြည့်စုံမှလျင်ဖယားရှင်နေနေစဉ်မချတွေ့တော့လားတဲ့။ချင်းဟောပထမစင်တိလာတရားကိုပွားများကြည့်တဲ့ကျုပ်ကိုအားထုတ်မှသာလျှင်ကျွန်တော်အမှုတကာလူမများယနေ့တောင်းဆိုချက်ပြုထားတဲ့နိဗ္ဗာန်တကားဟာဝိမိသားဖြစ်မှာပါနိဗ္ဗာန်ကိုရရပါလို့ဤနိဗ္ဗာန်ကိုရရပါလို့ဤဒီလူပါဇက်ကတဖွားဖွားမောနေအောင်ဆုတောင်းခင်ဗျားတို့ကျွန်တော်တို့တောင်းဆိုချက်ပြုထားတဲ့နိဗ္ဗာန်ဆိုတာမရဘူးမရောက်ဘူးလို့မှတ်လိုက်ပါဟောဒါကြောင့်ตีละมาเจ็งลามาป่วยเวงควินมาตามีเคมานี่ลั่นตาลุเวดีถ้าจังจนอลุดะอลุมาเมียเจตุศีลปริตัตปองตุรก้องลุพยาธารณาด้วยมาทานะปิยุญเนมะตินติญญาเวเนตีละเตียลีกูเนလက်တွေပွင့်ကြည်ကြံကျုပ်ကိုအားထုတ်မှသာလျှင်ကျွန်တော်အလူတကာလူမာများတောင်းဆိုချက်ပြုထားတဲ့နိဗ္ဗာန်ဆိုတာရမှာတော့မှာဖြစ်ပါလေ။ဒါကြောင့်အလူတကာလူမာများယနေ့တော့ဂါရဝမင်္ဂလာနိဝါဒမင်္ဂလာသဘင်စင်ညာယဝေတချင်းနီနဲ့မြင့်ကြီးနာဝိလူဝန်ကြောင့်တဲ့ကြီးဤဥစည်းပဒါနနိုင်ကဆရာတော်အားအမှုထားရင်ချွေတောင်းတော်ဝိဟာရမာထာဝရဆံပြောသရင်သုံးတော်မူကြပါသောတင်ရှင်သံဃာများကဘာမှာရှိရှိသမျှသောပရမတ္ထအကျော်မောတမုဒ္ဒီအကျော်မောထေသံဃာယံသံဃာဝေဟောကတွင်မှကျေလို့ပါရလေဝိနာနာဝိရဏန္တနာဘာဝိနာနေတာရတ္တဒနာတာနာနာမာတာရောနေဒီကနေဝိရဏန္တရံမျိုးမှားပါလို့နေတာနာဘာဝိနာဟောအမြင့်မပြတ်ဆက်ဆံရနေရတဲ့အတွက်ကြောင့်ဒနတ္တဇီဝဥစ္စာရဏတွေတွေနေတာရတ္တနေတာရမိဒီကယနေ့ခြေသူရှိတဲ့အလူကားဒီမာညာပြုလို့ဆောင်ရွက်နေကြတယ်ဒါနံဒါနခရဟာနေတာရပါတဲ့ကျွန်တော်အလူကားလူမာနေနေနာနာကရှားဖွေစီဆောင်တာတယ်စီးပွားဥစ္စာတွေကအကာအီးကြီးတဲ့ဟောအဲ့ဒီအကာတွေကယနေ့အနှစ်သာရထုတ်ယူတဲ့ခမားတို့ကျုပ်တို့ဗုဒ္ဓဘာသာမြန်မာလူမျိုးများရဲ့အလူတော်မင်္ဂလာဝဲရှင်ကြီးမှုကြီးရှင်တန်းတည်တဲ့ဗုဒ္ဓဘာသာမြန်မာလူမျိုးများရဲ့အလူတော်မင်္ဂလာဝဲပါရှင်ကြီးမှုထိမ့်သိမ့်ညနော်နော်ရင်ကျိမှုပြောင်းရင်တော့လူမျိုးတွေပြောင်းနိုင်ပါလေ
ยาเดียตังกาวชิงกะปะทะมะดุติสิกุดุติเมลุละอุปุริสิกุโรยามะဖြစ်ပါတယ်တယုတ်ခင်းမြုပ်တွင်ဒုက္ခင်းစတัจ္ကြာပြတ္ကြာပြဇတ်တော်မာတွင်မာနယလင်္ကမစံမြူကျန်းစလံအဘိုးမပါရလီအောင်မုလိန်နာဘဂဝါမြတ်ဘဂဝါကိုမုံမြတ်စွာရှင်မနေတိဖြင့်ဣဇလိရှက်ကြေလို့လက်ဆက်သုံးမလားမသမာရသုံးမန်းသာမောင်းရှင်းတန်မြေလုံးတရားလေးများနေ သမီးနာတာဘုရားမြတ်ပါရနာအမွေခံရမယ်သာသနာအာသာနိမိတ်များကဖရာတရားတာသာရတနာသုံးပါအမြဲဆုံးတိုင်းရှစ်ခိုးကြုံမှမှုအတဏျုံစိတ်အောင်ဆုံးမှုမင်္ဂလာရွှေဆိုင်အဖွဲ့ကထုမချာနာဆိုတဲ့တခြင်းကိုရောက်နေလို့ဝိလိုက်ပါဘုရားတရဏံကိစ္စမိ ဒီလိုဆိုတဲ့ငါလိုပန်းစိုးနေတန်းကိုရောက်ပဲငါရှာတန်းလာတဲ့မျိုးကိုယ်တော်ကိုယ်တွေနှစ်ဆယ်ကျော်လေးမောင်မွေးပြီးဝမ်းနာတဲ့ချက်ကြောတဲ့မိုးလေရတာဝမ်းမြင်ပါလေ
Thank you.
อเมอเมอเมอวีเดขอมันเนี่ยเลปาทุกคนเนี่ยด้วยอีมันน่ะมันน่ะมาด้วยมาแค่ก็มีเนี่ยมาถ้าทานนาผู้ส่งจากกองทัศนาส่งนะมีนี้เนี่ยจั่วละมาตะอยู่สิเอาสมุทรเมลาชวยไส้กวยก็พ่อตันเนี่ยเอาจูโรนะ Thank you.
ီသူ၍ဒီနေ့တဏ္ဍလူကယူဥခင်မောင်တန်းဥခင်မောင်တန်းဟောနော်ဥခင်မောင်တန်းဒီတချင်းလေးနဲ့လာခဲ့မယ်နော်နတ်တရနော်အကြာကြီးအောင်ဆောင်နေရလားနတ်တီထွက်လာအကြာကြီးအောင်ဆောင်နေနော်အဲတော့တဏ္ဍလူကယူဥခင်မောင်တန်းဒီရင်သွားမယ်ဗျာလေးကမောင်တန်းမပေးသေးဘူးဆိုင်ထဲမှာနေတော့တတော်နေတာမဟုတ်ရင်နတ်တွေကြိုက်မှာနော်ကြာရေးထားတယ်တသိစီနတ်ကြိုက်လဲရာကြီးကြီးဖြစ်တာမင်းနာရေးထားတာတသိစီဘောမင်းနဲ့ရေးထားတာတသိစီအောင်ဘောမင်းနဲ့ရေးရင်သုံးမရဘူးဩတော့ဆန်းဆန်းအေးတို့ကတတော်လားနှစ်တောင်းလားတယောက်၅တောင်းလောက်ဆိုကျွန်တော်ကျင်းနေမှာကဲကြည့်တော့ညီကြီးနားမြင်နေမိရထားခေါင်းယုံဝင်နေဟမ်ဆက်ပတ်ဆက်ကုန်မေးလေဟဲ့ဒါမှမတတ်မတတ်လည်းနေနေမြားနေအဲဆက်ခေါင်းယုံဝင်နေသာနာလူကကြီးဥခင်မောင်ဆန်းဒီမိုင်းရမ်းကတော့တင်းတင်းနော်ဘယ်နော်ဥခင်မောင်တန်းကြီးနော်ကတော့တင်းကတော့တင်းအိမ်မြန်ပြောင်းနေတယ်အဲခလာကောင်နေအိမ်မြန်ပြောင်းနေရလားတယောက်တစ်တောင်းဆိုတော့ဟာတယောက်ပေါ့ဩနေရောပေါ့တစ်တောင်းမင်းပြောတော့မဖြေလိုက်ပါနေရတယ်မဖြေလိုက်နဲ့နော်တော့ဝစီဆုပ်ပြီးမလို့လည်းမဆုပ်နေရတယ်ဒီမှာဆုပ်ဆောင်ဟုတ်ကဲ့ခြေတူတယ်မနေကျွန်တော်တို့ net ရင်းစချတဲ့လူကလူမာတွေပေးရတယ်ပေါ်ပါလေမြတ်ပေါ်ပါသည်မပေးရသည်တော့ကိုနဲ့ပါဆိုင်ချီမီကအဆက်ကောင်းလုံးဝင်နေအဲ့တော့မိမဆုံးနေရတာကိုရဲမင်းဦးတို့တော့ဆုံဆုံဝင်ခမမဝိုင်းမိဝိုင်းမိဝိုင်းလို့ရနော်မိဝိုင်းမိဝိုင်းရှော်လေးချော်လေးတယောက်တည်းပဒတိဟုတ်တယ်မောင်လေးကြိုက်ရဲ့အော်ပဒတိရဲ့ငယ်နေလဲဘယ်တော့မမဝိုင်းဘယ်တော့ပြန်သွားပြီဘယ်တော့ပြန်သွားပြန်သွားဟဲ့ပြန်ပြန်ခဏဆိုက်ပြလိုက်ရှုံးနေလားဟဲ့ဟုတ်ကဲ့တော့ပေးမှပုံးမှာနော်မပေးရင်မပုံးဘူးနော်ပြောပြီးပြီအဲ့တော့ဦးရမင်းဦးတို့မမဝိုင်းတို့တို့ကြာသချင်းလေးရချင်းတယ်လေးနဲ့ဟုတ်ကဲ့ဒါပဲဒါပဲဘာမှမစရာဘူးဘုန်းဘာជីជីဟာတယ်နော်ဘုန်းကဘုန်းကခီးလေးတွေမှန်တယ်နေပြီးတော့မြေပါတယ်ကစံစမ်းတယ်
လေးကြောင်လောက်ကြတယ်အဆိုင်မှာတော့ဘိတ်သိပ်ပါဘူးဗျာ။ကိုယ်တွေမကလားတစ်နှစ်ကျော်နေပြီ။အမကြီးသားရောက်ကတော့ကိုယ်တွေညံ့နေတာ။သက်သာဘူးတော့မသိဘူး။ကိုယ်ကညံ့လို့ရော။လက်တည်းကနမဲလေးပြောပြီးတော့ခေါ်မှာနော်ပတ်သမပိုင်နဲ့ချီးထားကြဦးညမတတ်နဲ့ဘီလူကလည်းရိုက်တယ်နော်ဟောတို့လူလုံးဟာဘီလူတွေရိုက်ခါလာလက်တည်းထွက်တာပတ်သမမေးရအောင်ဖြစ်နေပါဗျာဟုတ်ကိုယ့်ကိုယ်တော့ဘုံကြောင်းတောင်းစားနေတယ်သွားတော့မပေါ်ပဲနော်ဟုတ်မလားအဲโอเค
ားခြင်းကိုသာတိကိုဥပါဒာယကျောင်းပြု၍ပပသေထတသမဏိဖြစ်အောင်ပြုပေးတော်မူပါအရှင်ဖေယလက်ကငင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 ငတန္တရာတန္တရာသေယမသေယမကင်းလွတ်ကင်းလွတ်အမြောက်ရာဖြစ်တော့ဘုရားဖြစ်တော့နိဗ္ဗာန်ကိုနိဗ္ဗာန်ကိုသစ္စိကရဏထာယသစ္စိကရဏထာယမြတ်မြတ်မဥပါယသိခြင်းဥပါယသိခြင်းငါဒုဝါဒေတံဒေတံသတဝေသတဝေရှင်ဖေယရှင်ဖေယဘဒ္ဒောနိုင်ရှိတော့ဘဒ္ဒောနိုင်ရှိတော့ကိုတင်နန်းကိုကိုတင်နန်းကိုသတ္တဝါသတ္တဝါပြီးတော်မူ၍ဣဓာမုညေမံမံဤတော်တို့ကိုဤတော်တို့ကိုလူကံတံလူကံတံသင်္ခနာခြင်းကိုသင်္ခနာခြင်းကိုဥပါဒာယဥပါဒာယအကြောင်းပြု၍အကြောင်းပြု၍ပါတိထသဗ္ဗတိယသံသမဏိဖြစ်အောင်သံသမဏိဖြစ်အောင်ယူပေးတော်မူပါယူပေးတော်မူပါအရှင်ဖေယအရှင်ဖေယကျလာဝေဝေဝေဥချာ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 အမွေခင်ကလေးကယင်တွေးနေကြည်လာရင်ရှင်သာမဏေမှုယူရတော့မယ်တွေးလို့တဲ့ဤခဲ့တယ်ပမွေးရင်ကလေးကရင်သွေးလေးကြည်လာရင်ရှင်သာမဏေအမှုပြုရတော့မယ်တွေးလို့အသေးဤလေလေလက်နှလုံးအခုံးလက်နဲ့တိရွယ်ကအေးမြမြလူယူငိုရဲ့တိတ်စီဖို့မိမ့်နေပြူယူယူရခဲ့ပြီကွယ်သာလီသာမီကံမသုခရဏသစ္စာမိသစ္စာနံကံသရဏသစ္စာမိသစ္စာမိမုဒိယံပိယာမိဘုရားဘုရားသရဏသရဏသစ္စာမိသစ္စာမိဘုဒိယံပိယာမိဓမ္မသရဏသရဏသစ္စာမိသစ္စာမိဘုဒိယံပိဘုဒိယံပိသံဃာသံဃာသရဏသရဏသစ္စာမိသစ္စာမိသတိယံပိသတိယံပိဘုရားဘုရားသရဏသရဏသစ္စာမိသစ္စာတတိယံပိတတိယံပိဓမ္မဓမ္မသရဏသရဏကိသာမိကိသာမိတတိယံပိတတိယံပိသံဃာသရဏသရဏကိသာမိကိသာမိသံမဏိရပါတိသဗီလံပရိဘုံနေအမဂန်နေပါဘုရားသူလေးပါအမဂန်နေပါဘုရားအမဂန်နေပါဘုရားအေးပါဏာတိပါဒာပါဏာတိပါဒာဝိရမဏိဝိရမဏိသိက္ခာပဒံသိက္ခာပဒံသမာဓိယာမိသမာဓိယာမိအဒိဏဒါနာအဒိဏဒါနာဝိရမဏိဝိရမဏိသိက္ခာပဒံသိက္ခာပဒံသမာဓိယာမိသမာဓိယာမိအပြိမသရိယာအပြိမသရိယာ
Thank you.
นามินริยสัมมิตตังสัพพะสัพพะปุริตวะนานุกิโตนามังโตนามังริกันติเยนะวะนิยุปะเรอุปะวะเรโยลุกิณวะเตมิงาวันตุตาปะตะตะโพวะนุกะติตะตาเยติวิปะมะพุทธะติสัมมาวะทาวะนะวะนะวะเตตาสีกาวะเยวะมหาสัมมิสุนะอรหะตะสัมมุตตะทูลา เทศาวาเยวะอาเตจายีวะทุเรวะตันติอาวิทุเรบุญาวะปะปะวินิวะตะปะปะตะโพนุตะติตะตานาปะระปะรานิโกเวสะนาติเมญเญตะตะตะวินาสิยะสีอาราธนาปะริจาเมญญะเมญญะปะโตคะเมสิยะมาตะยะตานิยะโพจะมายะตะเอกะโพจะมะโลระเกเอวันเตปะปะมุเตสุมะนะนะปะวิอาปะริมานะ เมเตยะสะภาวะโสดาตะเมมังคะตังภาวะเยอะปริมานะองค์ะอะโดสะอิริยะสะอัลลาภะระอะวิระมะตะปะตะเสยธัมมะวานิเตยะสะภาวะเตยะโนจะวะตะวะวิจะเมโจเอธัมมะเตอะริจีอะธัมมะเมตังวิยามะมีจะมาหุเสยเนสะนุปะตะมะทีลาวะธัมมะเมนะธัมมะโน สามิรุณิยะเทศนาอิสังคะปะเมยะปุณณะเรติเมติวิภาคะวะอะหังธัมมะนะพุทโธวิสาธะนะธัมมะนะทุกขะโนภาวิตุสนองธัมมะวิปัสสะมะปะระติปะทาเทวะมะนุสสานังพุทโธภะคะวะสวัสสะโตภะคะวะธัมโมปาริติกะอะสาลิโกเอปะริโกอะมะเตโกยะสะตังวะริตาภาวินุหิ ดาวเรปานะภะคะวะตะภาวะตะตังโกอุจจเรปานะภะคะวะตะภาวะตะตังโกญาญะเรปานะภะคะวะตะภาวะตะตังโกสามิสะกะเรปานะภะคะวะตะภาวะตะตังโกยะริยังสะตาริอุเรนายุคามิอะตะปะริภาโวกะลาเวทาภะคะวะตะภาวะตะตังโกปาวุเมยะปาวุเมยะทัจจิเมยะอิสะริกะระเมยะ นะวะระปัญญาปิจาโลกะปาเอวังโพธาตะนะตะนะนังเมสะเปกะวะเทวะสัมมิจังนะวะโลมหะโนนะเยตะติญาณะระเมยะวะเมกะเลสะโยธามะนะวะตะปุญญะกะตะโตมหาวะทะโหตะวิติงาอะจังจังโพธานุภาเวนะวิญญาณะเมตุญาณะระเมยะวะเมกะเลสะโยธามะนะวะตะปุญญะกะตะโต ภาวะทะโหตะวิติงาอะจังจังธัมมานุภาเวนะวินาทะเมตุมหาทะโหตะวิติงาอะจังจังภาคานุภาเวนะวินาทะเมตุโสตุภาวะเมฆลารัตตานุภาวะเทวดาภาวะโสดานุภาเวนะตถาคตเทโวตุติโวนะภาวะเมฆลารัตตานุภาวะเทวดาภาวะธัมมานุภาเวนะตถาคตเทโวตุติ วาริสะตะเมฆลารัตตานุภาวะเทวดาตัมมะตังสารุภาเวนะภาวะทุกขิโพธุติปาริติยะวะเวสะตุโสตะวะตะวิราตะตุมหาเรโพธะนะมายาทุกขิติกาอิโสภะวะอภิวันนาติไลตังสังโฆสะปะสายิโนตะตะโรธัมมาวัฏฐานติอายุวะโนทุกขังกะลัง Thank you.
ဒါကြောင့်မို့ယနေ့ဒီလိုရတာဒီလိုကြတာကြီးတယ်ဟုတ်လား
ตายอยู่นี่เลยหมดละตายอยู่ไหนก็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 ตายอยู่ไหน
ပါမေဘာပတိသာယဆင်သာမေပြုစီလိုက်တယ်ဟုတ်လား
အာယုဝဏ္ဏသုခဗလံအသက်ရှင်ခြင်းအသက်လာခြင်းများကိုများကြည့်ခြင်းဖွာခြင်းပါခြင်းတို့ကြည့်လို့ကြာရည်
အစိုးဆုံးကအာနိမဘာနဲ့နိဗ္ဗာန်နဲ့နိဗ္ဗာန်တို့ဝင်ဆိုင်ရသောပုဂ္ဂိုလ်တို့ကျုပ်ကိုမြတ်သည်ရှိရပါလို့ရှင်ဘုရားဓာရီအေသမြတ်ဘုရားအမိညာဘုရားဗာမနာဗေဒိယတို့ကုသနာတော်အဆုသာနာကျွားကြောင့်ယခင်ဘဝရဲ့ရှင်ဘဝယခုဘဝသောဆက်ဆက်သောရှင်မြတ်တို့ဒီပါဘုရားလို့ရတော့အတူအချင်းယနေ့ယခုပြုစုတတ်တဲ့ပုဂ္ဂိုလ်ကောင်းသောအဘောပါကကိုယခုဘဝရှင်ဘဝယခုဘဝသောဆက်ဆက်သောရှင်မြတ်တို့ကပိတ်တာကောင်းသောယနေ့ယခုပြုစုတတ်တဲ့ပုဂ္ဂိုလ်ကောင်းသောအဘောပါကအမြပေးဝင်အမြရရလို့ဝမ်းမြောက်ဝမ်းသာသာလို့ခေါ်ဆိုနိုင်တာတော့ဘာလို့ယနေ့ယခုအိမိညာဘုရားကာမနာယနေ့ယခုဒုရအားဘုရားနာကြောင့်ဘုရားတို့ရောတပည့်တော်မှာတော့အနည်းများများကာနာကြားစီအောင်သတိမေရောနေသိစီယာအယနာသိဒ္ဓပုရှိသောဤမဟာဘဝိနေဟိဘောဝိသကေသောတတေခာတတေယာ၌ဒီပါသည်သောအာလောဇာတာမေယအမေယအမေယအမေယယူရောမူကြပါကုန်သောသာဓုသာဓုသာဓုအာလောဇာတာမေယအမေယအမေယအမေယသုရောမူကြပါကုန်သောသာဓုသာဓုသာဓုသာလောကြာကြာသမယအမယအမယအမယသုရောမူကြပါကုန်သောသာဓုသာဓုသာဓုI'm not afraid to die.
마리노